ܦܪ̈ܟܢܐ ܡܘܚܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܫܠܡܐ ܥܠܘܟܘܢ. ܡܕܪܐ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܢ ܓܘ ܒܬܘ̈ܬܘܟܘܢ، ܘܗܡܘܢܐ ܝܘܢ ܩܒܘܠܐ ܝܬܘܢ ܒܘܣܡܐ ܡܢ ܟܠ ܒܪܢܡܐ ܕܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܕܐܟܝ ܒܝܕܥܝܐ ܝܬܘܢ، ܢܝܫܐ ܕܗܓܝܢܐ ܐܬܘܪܝܐ ܝܠܗ ܚܡܝܬܐ ܕܡܪܕܘܬܢ، ܬܫܥܝܬܢ، ܗܝܝܘܬܢ، ܣܦܪܝܘܬܢ، ܠܫܢܢ، ܐܦ ܕܝܠܗ ܗܘ ܠܫܢܐ ܟܡ ܚܠܝܐ، ܣܒܒ ܝܠܗ ܠܫܢܐ ܕܝܡܐ. ܘܚܕ ܡܢ ܢܝܫܐ ܕܕܦܐ ܕܗܓܝܢܐ ܐܬܘܪܝܐ ܝܠܗ ܡܫܟܚܬܐ ܕܚܙܡܢ̈ܐ ܕܒܢܝ̈ ܐܘܡܬܢ، ܛܒܝܬܐ ܕܒܬܪ ܚܙܡܢ̈ܐ ܕܩܕ ܦܝܫܐ ܝܢܐ ܬܠܝܩܐ ܓܘ ܐܬܪܐ ܕܪܘܣܝܐ، 100 ܫܢ̈ܐ ܩܕܡ ܐܕܝܐ، ܚܕܟܡܐ ܒܘܫ ܒܨܘܪܐ، 70 ܫܢ̈ܐ، ܒܠܟܐ ܥܕܢܐ ܕܩܛܠܐ ܩܕ ܗܘܐ ܠܗܘܢ ܠܐܟܐ ܓܘ ܐܬܪܐ ܕܝܢ، ܥܕܢܐ ܕܣܛܠܝܢ، ܫܢܬܐ 37، 38، 39، ܗܠܒܬ 1937. ܗܝ ܥܕܢܐ ܪܒܐ ܚܘܙܕܓܐ ܐܬܐ ܠܗܘܢ ܓܘ ܐܬܪܐ ܕܝܢ ܥܠ ܟܠ ܐܘܡܘܬ̈ܐ، ܠܐ ܐܚܟܝ ܥܠ ܐܘܡܬܐ ܕܝܢ، ܘܪܒܐ ܡܢ ܒܢܝ̈ ܐܘܡܬܢ، ܗܡ ܗܕܐ ܪܒܐ ܡܢ ܥܡܪ̈ܢܐ ܕܐܬܪܐ ܦܝܫܐ ܝܢܐ ܕܒܝܩܐ ܓܘ ܕܘܣܟ ܘܦܝܫܐ ܝܢܐ ܩܛܝܠܐ، ܘܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܩܕ ܠܝܬ ܗܘܐ ܠܗܘܢ citizen ܕܪܘܣܝܐ، ܦܝܫܐ ܝܢܐ ܛܪܝܕܐ ܡܢ ܐܬܪܐ ܘܡܢܕܪܫ ܕܥܪܐ ܝܢܐ ܥܠ ܐܝܪܢ. ܣܒܒ ܣܗܡܐ ܙܘܕܐ، ܕܐܟܝ ܕܝܕܥܝܬܘܢ، ܐܬܘܪ̈ܝܐ ܕܝܢܐ ܓܘ ܐܬܪܐ ܕܪܘܣܝܐ ܝܢܐ ܡܢ ܐܝܪܢ ܘܬܘܪܟܝܐ. ܘܐܕܝܐ ܡܢܕܪܫ ܒܕܐܗܐ ܚܘܪܙܐ ܕܝܠܢܝܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ، ܘܢܝܫܐ ܕܐܗܐ ܚܘܪܙܐ ܝܠܗ ܛܒܝܬܐ ܒܬܪ ܟܠܦܬܐ ܕܐܬܘܪ̈ܝܐ ܩܕ ܦܝܫܐ ܝܢܐ ܬܠܝܩܐ ܠܐܟܐ ܓܘ ܐܬܪܐ ܕܗܝ ܥܕܢܐ Soviet Union. ܗܠܒܬ ܐܕܝܐ ܝܠܗ ܪܘܣܝܐ، ܐܝܢܐ ܗܝ ܥܕܢܐ ܝܗܘܐ Soviet Union. ܐܕܝܐ ܐܙܠܚ ܠܐܬܪܐ ܕܟܢܕܐ ܘܕܪܚ ܫܠܡܐ ܥܠ ܡܝܩܪܐ ܦܝܘܕܘܪ ܢܝܩܘܠܐ، ܐܘ ܕܝܠܗ ܐܘܕܝܘ ܥܡܢ ܓܘ ܚܘܪܙܐ ܘܒܛܠܒܐ ܝܠܗ ܡܢܢ ܗܝܪܬܐ ܩܕ ܡܫܟܚܚ ܠܗܘܢ ܚܙܡܢ̈ܐ. ܡܝܩܪܐ ܦܝܘܕܘܪ، ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܦܪ̈ܓܢܢ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܘܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܫܠܡܐ ܥܠܘܟܘܢ. ܡܢ ܩܕܡ ܟܠ ܡܢܕܝ ܐܢܐ ܪܒܐ ܒܛܥܢܐ ܝܘܢ ܡܢܬܐ ܡܢܘܟܘܢ ܩܕ ܝܗܒܠܘܟܘܢ ܦܪܣܬ ܩܬܢ ܩܕ ܗܡܙܡܚ ܘܡܛܚ ܥܠ ܚܙܡܢ̈ܐ ܕܐܝܬܠܢ ܓܘ ܐܬܪܐ ܕܪܘܣܝܐ، ܘܪܒܐ ܒܛܥܢܐ ܝܘܢ ܡܢܬܐ ܡܢ ܡܝܩܪܬܐ ܡܕܠܝܢ، ܐܢ ܩܡ ܡܬܦܩܐ ܠܝ ܒܝܟܝ ܡܝܩܪܬܐ ܓܢܝ، ܘܪܒܐ ܒܚܕܝܐ ܝܘܢ ܕܒܚܙܝܐ ܝܘܟܘܢ، ܘܪܒܐ ܒܚܕܝܢ ܐܝ ܥܕܢܐ ܕܡܛܢ ܥܠ ܚܙܡܢ̈ܐ ܕܐܝܬܠܝ ܓܘ ܐܬܪܐ ܕܪܘܣܝܐ. ܐܢܐ ܫܡܝ ܝܠܗ ܦܝܘܕܘܪ ܝܫܐ ܢܝܩܘܠܐ، ܚܝܢܐ ܕܬܘܪܘܢܬܘ، ܐܢܝ 30 ܫܢ̈ܐ ܒܚܝܢ ܓܘ ܐܬܪܐ ܕܬܘܪܘܢܬܘ، ܐܬܝܢ ܡܢ ܐܬܪܐ ܕܒܝܬ ܢܗܪܝܢ. ܒܒܝ ܝܠܗ ܗܘܝܐ ܕܪܘܣܝܐ، ܫܡܐ ܕܒܒܝ ܝܠܗ ܝܫܐ ܢܝܩܘܠܐ ܛܠܝܐ ܗܘܪܡܙ. ܒܒܝ ܝܠܗ ܗܘܝܐ ܕܪܘܣܝܐ ܘܐܝܬ ܗܘܐ ܠܗ ܫܢܬܐ 37 ܒܒܝ ܦܠܝܛܐ ܝܠܗ ܡܢ ܐܬܪܐ ܕܪܘܣܝܐ ܘܐܬܝܐ ܩܐ ܐܬܪܐ ܕܒܝܬ ܢܗܪܝܢ. ܒܒܝ ܐܝܟ ܕܝܕܥܢ ܐܢܝ ܡܢܕܝܢ̈ܐ ܟܠܗ ܫܡܝܥܢ ܡܢ ܒܒܝ ܡܘܢܝܚܐ ܝܠܗ، ܫܢܬܐ 37 ܥܕܢܐ ܕܝܠܗ ܦܠܝܛܐ ܡܢ ܐܬܪܐ ܕܒܝܬ ܢܗܪܝܢ ܫܒܝܩܐ ܝܠܗ ܬܡܐ ܬܠܬܐ ܐܚܘܢܘ̈ܬܐ، ܐܝܬ ܗܘܐ ܠܗ ܚܕ ܐܚܘܢܐ ܓܘܪܐ ܡܢܗ ܘܬܪܝ ܐܚܘܢܘ̈ܬܐ ܙܥܘܪ̈ܐ ܡܢܗ. ܐܝܟ ܕܝܬ ܐܚܪܢ ܫܡܢ̈ܐ ܕܡܡܘܢܘ̈ܬܝ ܐܚܘܢܘ̈ܬܐ ܕܒܒܝ ܝܗܘܐ ܚܕ ܡܢܗ ܐܘܝܫܐ، ܘܐܚܪܢܐ ܫܡܗ ܐܝܫܥܝܐ. ܒܒܝ ܥܕܢܐ ܕܦܠܝܛ ܠܗ ܡܢ ܐܬܪܐ ܕܪܘܣܝܐ، ܫܢܬܐ 37 ܫܒܝܩܐ ܝܠܗ ܠܒܪܬܗ، ܫܡܐ ܕܒܪܬܗ ܝܗܘܐ ܠܝܕܝܐ، ܕܝܗܘܐ ܬܡܐ ܓܒܝܪܐ ܡܢ ܚܕܐ ܐܘܪܣܢܝܬܐ، ܘܡܛܐ ܠܗ ܠܐܬܪܐ ܕܒܝܬ ܢܗܪܝܢ ܘܠܝܬ ܠܢ ܐܚܪܢܐ ܗܘܝܬܐ ܗܝܟ ܚܕ ܚܒܪܐ ܡܢ ܚܙܡܢ̈ܐ ܕܐܝܬܠܢ ܓܘ ܐܬܪܐ ܕܪܘܣܝܐ ܘܩܛܝܥܬܐ ܝܠܗ ܣܒܒ ܝܕܥܚ ܐܗܘܠܐ ܕܐܟܝ ܝܢܐ ܗܘܝܐ، ܘܠܐ ܝܘܚ ܡܨܝܐ ܡܚܒܪܚ، ܠܐ ܝܘܚ ܡܨܝܐ ܬܦܩܚ، ܘܚܪܬܐ ܒܒܝ ܥܕܢܐ ܕܝܠܗ ܐܬܝܐ ܓܘ ܐܬܪܐ ܕܒܝܬ ܢܗܪܝܢ، ܬܡܐ ܐܚܪܢܐ، ܓܘ ܐܬܪܐ ܕܒܝܬ ܢܗܪܝܢ ܬܡܐ ܐܚܪܢܐ ܥܒܝܕܐ ܝܠܗ ܩܐ ܓܢܗ ܚܕ family ܚܕܬܐ ܘܬܦܝܩܐ ܝܠܗ ܒܝܬ ܝܡܝ ܘܓܘ ܐܬܪܐ ܕܒܝܬ ܢܗܪܝܢ، ܘܐܚܢܢ ܐܚܪܢܐ ܚܝܚ ܘܠܐ ܝܘܚ ܝܕܝܥܐ ܡܘܕܝ ܝܠܗ ܗܘܝܐ ܓܘ ܐܬܪܐ ܕܪܘܣܝܐ. ܐܝܓܗ ܒܛܠܒܢ ܡܢ ܐܠܗܐ ܘܗܝܪܬܐ ܕܝܘܟܘܢ، ܗܝܪܬܐ ܕܐܬܘܪ̈ܝܐ ܕܐܝܬܠܢ ܓܘ ܐܬܪܐ ܕܪܘܣܝܐ، ܒܠܟܐ ܡܛܢ ܠܚܙܡܢ̈ܝ، ܠܒܢܘܢ̈ܐ ܕܡܡܘܢܘ̈ܬܝ، ܠܢܘܓ̈ܐ ܕܡܡܘܢܘ̈ܬܝ، ܩܕ ܡܛܚ ܡܢܕܪܫ ܠܚܕܕܐ ܐܚܢܢ ܐܬܘܪ̈ܝܐ، ܩܕ ܠܐ ܡܢܫܚ ܠܗ ܐܘܡܬܢ. ܪܒܐ ܒܚܕܚ ܡܝܩܪܐ ܦܝܘܕܘܪ ܐܢ ܡܨܚ ܗܝܪܚ ܩܬܘܟܘܢ، ܐܝܩܪܐ ܝܠܗ ܩܬܢ ܘܒܚܕܘܬܐ ܓܘܪܬܐ ܒܬ ܟܠܫܚ ܩܕ ܚܕ ܡܢܕܝ ܥܒܕܚ ܩܐ ܡܫܟܚܬܐ ܕܚܙܡܢܘܟܘܢ. ܪܒܐ ܨܦܝܝ ܝܠܗ ܩܕ ܝܕܥܝܬܘܢ ܠܗ ܬܫܥܝܬܐ ܕܒܝܬܘܬܐ ܕܝܘܟܘܢ، ܘܐܢ ܕܟܪܐ ܩܕ ܡܘܬܝܢܐ ܥܠܘܟܘܢ ܡܢ ܡܢܚܐ ܕܒܒܘܟܘܢ، ܪܒܐ ܐܢܢܩܝܐ ܝܢܐ ܐܕܝܐ ܩܕ ܡܕܥܝܬܘܢ ܠܗܘܢ ܩܬܢ، ܩܕ ܘܐܚܢܢ ܡܕܥܚ ܠܗܘܢ ܩܐ ܫܡܥܢ̈ܢ ܘܚܙܝܢ̈ܢ، ܩܕ ܐܗܐ ܡܘܕܥܢܘܬܐ ܡܛܝܐ ܒܠܟܐ ܥܠ ܕܐܢ ܚܙܡܢܘܟܘܢ ܩܕ ܝܢܐ ܦܝܫܐ ܠܐܟܐ. ܪܒܐ ܐܢܢܩܝܬܐ ܝܠܗ ܐܚܢܢ ܝܕܥܚ ܠܗܘܢ ܫܡܢ̈ܐ. ܩܐ ܛܘܦܣܐ ܐܡܝܪܘܟܘܢ ܩܕ ܒܒܘܟܘܢ ܠܐܟܐ ܗܘܝܐ ܠܗ ܒܪܬܐ ܘܫܡܗ ܠܝܕܝܐ. ܐܝܢܐ ܐܢܐ ܐܝܬܠܝ ܚܕ ܒܘܩܪܐ. ܒܒܘܟܘܢ، ܐܝܡܢ ܩܕ ܝܗܘܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܕܐܟܝ ܦܝܫܐ ܝܗܘܐ ܟܬܝܒܗ ܫܡܗ، last name ܕܝܗ ܠܐܟܐ؟ ܡܣܒܒ ܕܐܟܝ ܕܝܕܥܝܬܘܢ ܠܐܟܐ ܟܠ last name ܕܝܢ ܟܐ ܟܬܒܝ ܠܗܘܢ ܒܦܨܠܐ ܕܐܘܪܣܢܝܐ. ܐܚܢܢ ܝܘܚ ܝܘܚܢܘܦ، ܒܒܘܟܘܢ ܒܠܟܐ ܕܗܘܝ ܗܘܐ ܢܝܩܘܠܐܝܦ، ܝܢ ܛܠܝܐ ܐܡܝܪܘܟܘܢ، ܗܝ ܫܡܐ ܕܣܒܘܢܘܟܘܢ ܝܗܘܐ ܛܠܝܐ؟ ܛܠܝܐ، ܗܝ. ܪܒܐ ܐܢܢܩܝܬܐ ܝܠܗ، ܪܒܐ ܐܢܢܩܝܬܐ ܝܠܗ last name ܕܒܒܘܟܘܢ ܕܐܟܝ ܝܗܘܐ ܟܬܝܒܐ ܠܐܟܐ ܓܘ ܐܬܪܐ ܕܝܢ، ܝܕܥܚ ܠܗ ܩܕ ܡܨܚ ܡܫܟܚܚ ܠܗ ܗܝ ܚܬܘܟܘܢ ܩܕ ܝܗܘܐ ܦܝܫܬܐ ܠܐܟܐ، ܗܠܒܬ ܐܢ ܝܠܗ ܚܝܐ ܐܕܝܐ. ܕܘܙܘܬܐ، ܐܢܝ، ܝܥܢܝ ܥܕܢܐ ܕܝܢ ܗܘܐ ܐܢܝ ܗܘܡܙܡܐ ܡܢ ܒܒܝ ܘܕܒܩܪܢ ܗܘܐ ܠܗ، ܒܣ ܡܢܕܝ ܩܕܡܝܐ ܪܒܐ ܡܢܕܝܢ̈ܐ ܒܒܝ ܠܐ ܗܩܝ ܗܘܐ ܠܝ، ܐܢܐ ܙܥܘܪܐ ܕܟܠ ܝܢ ܗܘܐ ܓܘ ܒܝܬܐ. ܓܗ ܡܢܕܝܢ̈ܐ ܐܚܪ̈ܢܐ ܒܘܬ last name ܥܕܢܐ ܠܐ ܝܢ ܗܘܩܝ ܘܠܐ ܝܢ ܒܘܩܪܐ ܘܠܐ ܝܢ ܝܕܝܥܐ ܕܘܙܘܬܐ ܡܘܕܝ ܝܠܗ ܗܘܝܐ ܫܡܐ ܕ last name ܕܝܗ، ܒܣ ܐܝܟ ܕܝܕܥܢ ܝܗܘܐ ܝܫܐ ܢܝܩܘܠܐ ܛܠܝܐ ܗܘܪܡܙ. ܐܕܝܐ ܓܘ ܐܬܪܐ ܕܟܢܕܐ ܕܝܢ ܒܚܝܐ ܐܢܐ last name ܕܝܝ ܫܩܝܠܐ ܢܝܩܘܠܐ. ܐܝܬ ܠܝ ܝܕܥܢ ܬܡܐ، ܒܠܟܐ ܛܠܝܐ ܝܗܘܐ، ܒܠܟܐ ܗܘܪܡܙ ܝܗܘܐ، ܒܣ ܝܕܥܢ ܝܫܐ، ܝܐܡܪܝ ܗܘܐ ܠܗ ܝܫܐ ܫܡܙܕܝܢ. ܣܒܒ ܒܒܝ ܝܗܘܐ ܡܢ ܐܬܪܐ، ܡܢ ܡܬܐ ܕܐܝܠ ܬܘܪܟܝܐ، ܒܒܝ ܗܘܝܐ ܕܪܘܣܝܐ ܝܠܗ. ܐܝܟ ܕܝܕܥܢ ܥܕܢܐ ܕܥܘܣܡܢ ܒܠܟܐ ܣܒܘܢܝ ܝܢ ܒܒܐ ܕܣܒܘܢܝ ܐܢܝ ܥܒܝܪܐ ܝܢܐ ܡܢ ܬܘܪܟܝܐ ܩܐ ܐܝܪܢ ܩܐ ܪܘܣܝܐ، ܝܢ ܡܢ ܬܘܪܟܝܐ ܥܒܝܪܐ ܝܢܐ ܗܪ ܕܘܙ ܩܐ ܪܘܣܝܐ، ܘܒܒܝ ܗܘܝܐ ܕܪܘܣܝܐ ܝܠܗ. ܐܝܬ last name ܕܝܗ ܠܐ ܝܘܢ ܒܬܟܪܗ، ܠܐ ܝܕܥܢ ܡܘܕܝ last name ܝܠܗ. ܐܝܬܠܝ ܫܟܠܐ ܒܥܝܢ، ܐܢ ܙܚܡܬ ܠܐ ܗܘܝܐ، ܒܥܝܢ ܫܟܠܐ ܚܕܟܡܐ ܡܚܙܝܢ، ܘܐܢ ܫܟܠܐ ܒܫܕܪܢ ܠܗܘܢ ܩܬܟ ܐܢܬ ܡܨܝܬ ܚܪܬܐ ܡܬܬ ܠܗܘܢ ܠFacebook. ܐܝܬܠܝ ܐܗܐ ܫܟܠܐ، ܐܢ ܝܠܗ ܡܒܝܘܢܐ ܨܦܝܝ. ܚܕܟܡܐ ܐܢ ܩܪܒܢܝܬܘܢ ܠܗ، ܗܐ، ܗܐ. ܗܐ. ܐܗܐ ܫܟܠܐ ܒܒܝ ܝܠܗ، ܒܒܝ ܝܠܗ ܠܕܐܗܐ ܕܦܢܐ. ܗܐ. ܘܚܪܬܐ ܒܒܝ ܝܠܗ ܠܕܐܗܐ ܕܦܢܐ ܕܝܠܗ ܐܝܕܝ. ܘܠܕܐܗܐ ܕܦܢܐ ܐܚܪܬܐ ܝܠܗ ܒܪܘܢܐ ܕܢܘܓܐ ܕܥܡܬܐ ܕܒܒܝ، ܫܢܬܐ ܕ1971 ܐܬܝܐ ܗܘܐ ܡܢ ܪܘܣܝܐ ܩܐ ܒܓܕܕ. ܐܘܢ ܕܝܗܘܐ ܗܡܙܘܡܐ، ܫܡܗ ܝܠܗ ܐܢܬܘܠܝ، ܐܘܢ ܕܝܗܘܐ ܗܡܙܘܡܐ ܠܫܢܐ ܕܐܘܪܘܣܢܝܐ، ܒܒܝ ܝܗܘܐ ܬܪܓܘܡܐ ܥܠ ܣܘܪܝܬ ܓܘ ܡܕܝܢܬܐ ܕܒܓܕܕ. ܐܗܐ ܫܢܬܐ ܕ1971 ܝܠܗ ܗܘܝܬܐ. ܘܐܗܐ ܕܦܢܗ ܝܠܗ ܥܡܬܘܢܬܐ ܕܐܢܬܘܠܝ، ܝܠܗ ܒܪܬ ܥܡܬܐ ܕܒܒܝ. ܐܗܐ ܫܟܠܐ ܩܕܡܝܐ. ܐܝܬܠܝ ܚܕ ܫܟܠܐ ܐܚܪܢܐ. ܗܕܐ ܕܘܠܗ ܒܒܝ ܥܒܕܝ، ܕܐܗܐ ܝܠܗ ܒܒܝ، ܐܢ ܒܚܙܝܘ. ܐܕܝ ܬܪܝ، ܒܒܘܢܝ ܐܚܪܢܐ ܠܐܟܐ ܥܒܝܪܐ ܥܘܡܪܐ، ܥܠܘܡ 50 ܫܢ̈ܐ ܝܗܘܐ. ܐܗܐ ܫܟܠܐ، ܐܕܝܐ ܡܚܙܢܟ ܐܗܐ ܫܟܠܐ ܐܚܪܢܐ، ܝܚܡܘܝ ܕܠܐ، ܟܐ ܒܒܝ ܕܘܠܗ ܠܐܟܐ ܓܘ ܫܟܠܐ، ܘܐܢܐ ܙܥܘܪܐ ܠܕܐܗܐ ܦܬܐ ܟܠܝܢ، ܘܚܬܝ ܕܘܠܗ ܠܕܦܢܢ، ܘܐܚܘܢܝ ܦܪܝܕܘܢ ܕܘܠܗ ܠܕܐܗܐ ܦܬܐ ܐܚܪܬܐ، ܐܘ ܝܠܗ ܒܒܝ. ܐܝ ܫܢܬܐ ܝܠܗ ܡܢ ܓܘ ܫܢܬܐ ܕ، ܡܨܢ ܬܢܚ ܫܢܬܐ 68 ܝܢ 69. ܐܢܝ ܫܢܬܐ ܝܠܗ ܒܫܒܚ ܠܗܘܢ. ܪܒܐ ܨܦܝܝ. ܩܬܚ. ܪܒܐ ܨܦܝܝ. ܐܡܝܪܘܟܘܢ ܩܕ ܠܐܟܐ ܐܘܦ ܫܒܘܩ ܡܢ ܚܬܘܟܘܢ ܦܝܫܐ ܝܢܐ ܡܡܘܢܘ̈ܬܘܟܘܢ. ܫܡܐ ܕܚܕ ܝܗܘܐ ܐܝܫܐ، ܠܐ، ܐܒܝܫܐ، ܐܒܝܫܐ ܘܐܝܫܥܝܐ. ܐܘܦ last name ܕܐܢܝ ܠܐ ܬܟܪܝܬܘܢ ܠܗܘܢ، ܗܐ؟ Last name ܕܐܢܝ ܐܚܪܢܐ ܒܬ ܗܘܝ ܐܝܟ ܕܝܠܗ ܫܡܐ ܕܒܒܝ، ܝܥܢܝ ܐܝܫܥܝܐ ܢܝܩܘܠܐ ܛܠܝܐ ܗܘܡܣ. ܗܐ. ܐܝܟܐ ܚܝܐ ܝܢܐ ܓܘ ܪܘܣܝܐ، ܐܝܟܐ؟ ܡܣܒܒ ܐܬܪܐ ܝܗܘܐ ܪܒܐ ܓܘܪܐ، ܪܒܐ ܪܘܝܚܐ، ܘܗܝ ܥܕܢܐ ܐܬܪܐ ܝܗܘܐ Soviet Union، ܘ15 ܪܣܦܘܒܠܝܟܐ ܐܝܬ ܗܘܐ، ܗܐ. ܝܥܢܝ، ܡܨܢ ܐܡܪܚ ܒܒܝ ܩܪܝܐ ܗܘܐ ܓܘ ܡܘܣܟܘ، ܐܝܢܐ ܐܢܝ ܩܝܡܐ ܝܢܐ ܓܘ ܐܬܪܐ ܕСемипалатинск، ܓܘ ܟܙܟܣܬܢ. ܐܝܐ ܡܕܝܢܬܐ ܗܘܝܐ ܝܠܗ ܒܒܝ ܓܘܗ، ܐܝܬܐ، ܐܝܟ ܕܝܕܥܢ، ܐܝܟ ܕܝܘܢ ܒܬܟܪܐ ܡܢ ܒܒܝ، ܐܢܝ ܟܠܗ ܗܘܝܐ ܝܢܐ ܓܘ ܕܐܗܐ ܕܘܟܬܐ. ܓܘ ܩܙܚܣܬܢ ܐܝܬܠܢ ܐܬܘܪ̈ܝܐ ܐܕܝܐ ܦܝܫܐ، ܘܐܢܐ ܒܛܠܒܢ ܡܢܝܗܝ ܗܝܪܬܐ، ܩܕ ܐܢܝ ܡܨܝ ܒܠܟܐ ܕܚܕ ܡܢܕܝ ܥܒܕܝ، ܘܒܠܟܐ ܕܚܙܡܢܘܟܘܢ ܗܪ ܐܢ ܝܢܐ ܦܝܫܐ ܬܡܐ ܓܘ ܣܡܝܦܠܬܝܢܣܟ، ܗܝ ܥܕܢܐ ܐܢܝ ܒܢܝ̈ ܐܘܡܬܐ ܕܝܢ ܩܕ ܐܕܝܐ ܦܝܫܐ ܝܢܐ ܓܘ ܩܙܚܣܬܢ، ܡܨܝ ܗܝܪܝ ܠܢ، ܒܨܘܪܐ ܝܘܚ ܩܕ ܗܘܝ ܦܝܫܐ ܬܡܐ، ܘܗܝ ܥܕܢܐ ܡܨܚ ܡܫܟܚܚ ܠܗܘܢ. ܚܕܟܐ ܙܚܡܬ ܝܠܗ، ܪܒܐ ܒܚܕܝܐ، ܪܒܐ ܒܚܕܝܐ. ܐܝܩܪܐ ܝܠܗ ܩܬܢ. ܚܕܟܐ ܙܚܡܬ ܝܠܗ ܒܘܬ ܚܬܘܟܘܢ، ܡܣܒܒ ܝܡܗ ܝܗܘܐ ܐܘܪܣܢܝܬܐ، ܘ last name ܕܐܟܝ ܦܝܫܐ ܝܠܗ ܟܬܝܒܐ، ܫܡܐ ܕܝܡܗ ܐܢ ܝܕܥܝܬܘܢ ܗܘܐ ܠܗ، ܪܒܐ ܗܝܪܢܬܐ ܒܬ ܗܘܝܐ ܗܘܐ ܩܬܢ ܐܘܦ ܐܗܐ ܡܘܕܥܢܘܬܐ. ܒܝܕܥܝܐ ܝܘܬ ܐܚܢܢ ܓܘ ܐܬܪܐ ܕܝܘܚ ܗܘܐ ܐܬܪܐ ܕܒܝܬ ܢܗܪܝܢ، ܝܥܢܝ ܪܒܐ ܟܬܘܢ ܝܗܘܐ ܒܒܝ، ܝܥܢܝ ܩܐ ܐܘܦ ܚܕ ܠܐ ܝܗܘܐ ܡܘܕܥܐ ܐܘܢ ܐܝܬ ܪܘܣܝܐ ܝܠܗ، ܠܐ ܡܨܚ ܗܘܐ، ܐܢܐ ܝܡܝ ܕܐܝܪܢ ܝܗܘܐ، ܠܐ ܝܘܚ ܗܘܐ ܡܘܕܥܐ ܝܡܝ ܕܐܝܪܢ ܝܠܗ، ܠܐ ܡܨܚ ܗܘܐ ܡܕܥܚ، ܝܕܥܬ ܐܗܘܠ ܕܐܟܝ ܝܗܘܐ ܘܐܚܢܢ ܓܘ ܡܘܕܝ ܐܬܪܐ ܝܘܚ ܗܘܐ ܒܚܝܐ. ܠܐ ܡܨܚ ܗܘܐ ܡܕܥܚ ܗܘܐ ܠܗ ܓܢܢ ܘܠܐ ܡܨܚ ܗܘܐ ܒܩܪܚ ܗܘܐ ܠܐܢܫ̈ܐ ܘܚܙܡܢ̈ܢ، ܠܐ ܓܘ ܪܘܣܝܐ ܠܐ ܓܘ ܐܝܪܢ. ܐܝܢܐ ܗܘ ܥܒܝܕܘ ܩܡ 50، 60 ܫܢ̈ܐ ܡܛܚ ܗܘܐ ܐܠܗ. ܐܝܢܐ ܟܬܘܢ ܝܗܘܐ ܗܝܓܗ ܐܬܪܐ ܠܐ ܝܗܘܐ، ܝܥܢܝ ܚܝܘܬܐ ܠܐ ܩܒܠܐ ܗܘܐ. ܛܘܫܝܐ ܝܘܚ ܗܘܐ. ܐܕܝܐ ܕܡܝܠܐ ܡܛܝܠܢ ܓܘ ܐܬܪܐ ܒܪܝܟܐ، ܐܢܝ 30 ܫܢ̈ܐ ܓܘ ܐܬܪܐ ܕܟܢܕܐ، ܐܕܝܐ ܓܪܘܒܐ ܝܘܚ، ܐܝܢܐ ܐܝܟ ܕܐܡܪܚ ܚܕܟܐ ܥܕܢܐ ܥܒܪܐ ܝܠܗ، ܒܬ ܒܚܝܠܐ ܕܐܠܗܐ ܡܛܚ ܠܢܝܫܢ، ܒܚܝܠܐ ܕܐܠܗܐ ܡܫܟܚܚ ܠܗܘܢ ܚܙܡܢ̈ܢ ܕܝܢܐ ܬܠܝܩܐ. ܝܥܢܝ ܐܢܐ ܪܒܐ ܒܚܕܝܐ ܐܢ ܦܠܛ ܠܝ ܚܕ ܚܙܡܐ ܡܢ ܒܒܝ ܓܘ ܐܬܪܐ ܕܪܘܣܝܐ، ܩܕ ܐܙܠܢ ܚܙܢ ܠܗ، ܗܘ ܦܐܬܐ ܒܚܙܐ ܠܝ، ܪܒܐ ܒܚܕܝܐ ܝܘܢ، ܝܥܢܝ ܚܕܘܬܐ ܝܠܗ ܩܐܠܢ ܩܕ ܬܦܩܚ ܒܥܘܕܠܐ. ܘܒܩܬܢ ܚܕܘܬܐ ܒܬ ܗܘܝܐ ܕܡܓܕ، ܡܣܒܒ ܕܐܟܝ ܕܐܡܝܪܝ، ܐܚܢܢ ܡܘܢܬܝܐ ܝܘܚ ܗܠ ܐܕܝܐ ܘܡܘܬܦܩܐ ܝܘܚ ܚܕܟܡܐ ܦܪ̈ܨܘܦܐ، ܚܕܟܡܐ ܚܙܡܢ̈ܐ ܡܘܫܟܚܐ ܝܘܚ، ܘܒܕܐܗܐ ܐܘܪܚܐ ܕܐܢܬܪܢܬ ܐܝܬ ܗܘܝܚ ܝܬܝܒܐ ܗܡܙܘܡܐ ܥܡ ܥܘܕܠܐ ܘܚܙܡܢ̈ܐ ܡܘܬܦܩܐ ܝܘܚ ܥܡ ܥܘܕܠܐ، ܘܝܕܥܝܬܘܢ ܗܡܫܐ ܐܡܪܐ ܝܘܢ ܡܐܟ ܦܝܠܡܐ ܕܗܢܕܘܝܐ ܟܠܢ ܥܘܕܠܐ ܗܘܝܚ ܗܕܟܐ ܝܬܝܒܐ ܘܒܟܝܐ، ܘܚܕܘܬܐ ܓܘܪܬܐ ܝܠܗ ܩܬܢ ܩܕ ܡܘܢܬܝܐ ܝܘܚ ܒܕܐܗܐ ܫܘܠܐ، ܡܣܒܒ ܪܒܐ ܐܢܢܩܝܬܐ ܝܠܗ. ܗܘܝܬܘܢ ܒܣܝܡܐ. ܒܨܘܪܐ ܝܘܚ ܩܕ ܡܨܚ ܐܘܦ ܩܬܘܟܘܢ ܗܝܪܚ ܒܚܕ ܐܘܪܚܐ ܒܠܟܐ ܕܡܨܚ ܡܫܟܚܚ ܠܗܘܢ ܚܙܡܢܘܟܘܢ، ܝܠ̈ܐ ܕܡܡܘܢܘܟܘܢ، ܗܝܟ ܚܕ ܡܘܕܥܢܘܬܐ ܠܝܬ ܠܘܟܘܢ، ܗܘܝܐ ܝܠܗ ܒܢܘܢ̈ܐ، ܒܢܬ̈ܐ، ܟܠܦܬ̈ܐ، ܡܢܝ ܝܢܐ، ܡܘܕܝ ܝܢܐ؟ ܠܝܬ ܠܝ، ܠܝܬ ܠܝ. ܡܡܘܢܘ̈ܬܘܟܘܢ ܗܘܝܐ ܝܢܐ ܓܒܝܪ̈ܐ، ܒܠܟܐ ܕܐܘܪܘܣܢܝܐ ܗܘܝܐ ܝܢܐ، ܝܢ ܗܪ ܒܢܝ̈ ܐܘܡܬܢ ܗܘܝܐ ܝܢܐ ܒܟܬܬ̈ܐ، ܐܗܐ ܡܘܕܥܢܘܬܐ ܠܝܬ ܠܘܟܘܢ؟ ܠܝܬ ܠܝ ܚܒܪܐ ܡܢ، ܝܥܢܝ، ܐܢܝ ܡܢܕܝܢ̈ܐ، ܟܠ ܡܢܕܝ ܕܐܝܬ ܗܘܐ ܠܒܠܝ ܕܝܢ ܗܘܐ ܫܡܝܥܐ ܡܢ ܒܒܝ، ܟܠܗ ܐܢܝ ܡܢܕܝܢ̈ܐ ܬܢܝܐ ܠܝ، ܛܘܬ ܝܕܥܢ ܗܘܐ ܡܢܕܝ ܐܚܪܢܐ ܩܕ ܒܘܫ ܗܘܝܐ ܗܘܐ ܣܢܝ ܩܕ ܡܛܚ ܗܘܐ، ܐܝܢܐ ܠܝܬ ܠܝ ܚܒܪܐ ܝܥܢܝ، ܪܒܐ ܝܥܢܝ ܫܡܠ ܕܐܗܐ ܡܢܕܝ. ܒܣ ܒܚܝܠܐ ܕܐܠܗܐ، ܒܚܝܠܐ ܕܡܪܝܐ ܐܠܗܐ، ܐܢܝ ܕܘܙܘܬܐ ܐܢܝ ܝܕܥܝ ܐܝܬ ܠܗܘܢ ܐܚܘܢܐ ܦܠܝܛܐ، ܐܢܝ ܐܝܟ ܕܝܕܥܢ ܡܢ ܒܒܝ ܐܢܝ ܝܕܥܝ ܝܢܐ ܐܚܘܢܐ ܦܠܝܛܐ ܝܠܗ ܡܢ ܐܬܪܐ ܕܪܘܣܝܐ ܐܬܝܐ ܩܐ ܐܬܪܐ ܕܒܝܬ ܢܗܪܝܢ. ܐܢܝ ܕܐܝܬ ܠܗܘܢ ܚܒܪܐ ܝܥܢܝ. ܐܝܟ ܕܝܢܐ ܐܢܝ ܝܕܥܝ، ܡܘܕܥܝ ܝܢܐ ܩܐ ܒܢܘܢ̈ܐ. ܐܝܟ ܕܐܢܐ ܒܝܕܥܝܐ ܗܕܐ ܙܐ ܒܢܘܢ̈ܐ ܝܕܥܝ. ܒܨܘܪܐ ܝܘܚ ܩܕ ܐܢܝ ܗܘܝ ܡܘܕܥܝܐ ܩܐ ܒܢܘܢ̈ܐ، ܩܕ ܗܘܝ ܗܘܟܝܘ ܬܫܥܝܬܐ ܩܐ ܒܢܘܢ̈ܐ، ܘܐܗܐ ܪܒܐ ܐܢܢܩܝܬܐ ܝܠܗ ܐܝܡܢ ܓܘܪܐ ܕܒܝܬܐ ܗܩܘܝܐ ܝܠܗ ܬܫܥܝܬܐ ܕܒܝܬܘܝܬܐ ܩܐ ܡܢ ܒܬܪ ܡܢܗ ܩܕ ܝܕܥܝ ܐܢ ܝܘܒܠ̈ܐ ܕܒܐܬܝܐ ܝܢܐ، ܝܕܥܝ ܠܗ ܬܫܥܝܬܐ ܕܒܝܬܘܝܬܐ ܕܓܢܗ. ܪܒܐ ܐܢܢܩܝܬܐ ܝܠܗ ܩܕ ܡܨܝ ܡܫܟܚܝ ܐܘܕܠܐ ܘܠܐ ܐܚܟܝ ܩܐ ܡܫܟܚܬܐ ܕܐܘܕܠܐ، ܝܕܥܝ ܠܗ ܬܫܥܝܬܐ ܕܒܝܬܘܝܬܐ. ܝܕܥܝܬܘܢ ܐܘܦ ܐܚܢܢ ܢܨܪܫܐ ܝܢܐ ܩܡ ܐܕܝܐ ܡܘܫܟܚ ܠܢ ܚܕ ܚܙܡܢܝ ܩܕ ܠܐ ܝܘܚ ܗܘܐ ܒܝܕܥܝܐ ܒܘܬ ܕܝܗ ܗܝܟ ܡܢܕܝ ܘܗܪ ܗܕܟܐ ܝܕܥ ܠܢ ܒܙܘ ܡܢ ܚܕ ܚܙܡܢܝ، ܡܢ ܚܕ ܒܢܝ̈ ܡܬܝܢܝ، ܩܕ ܓܘ ܗܡܙܡܬܐ ܥܡ ܐܘܕܠܐ ܝܕܥ ܗܘܐ ܩܕ ܐܬܘܪ̈ܝܐ ܝܢܐ ܘܥܒܕ ܠܗ ܒܘܩܪܐ ܡܢܝ ܝܬܘܢ ܡܘܕܝ ܝܬܘܢ، ܘܐܘܦ ܬܘܢܝ ܠܗ ܩܕ ܒܒܝ ܝܗܘܐ ܒܪܝܐ ܕܐܪܡܢܝܐ، ܒܒܝ ܝܗܘܐ ܐܬܘܪܝܐ، ܝܡܝ ܐܘܪܘܣܢܝܬܐ، ܘܗܕܟܐ ܦܝܫ ܠܗ ܡܘܫܟܚܐ ܗܘ ܚܙܡܢܝ ܩܕ ܡܢ ܫܢܬܐ 37 ܦܝܫܐ ܝܠܗ ܬܠܝܩܐ ܘܗܝܟ ܚܕ ܡܘܕܥܢܘܬܐ ܠܐ ܝܘܚ ܝܕܝܥܐ ܒܙܐ، ܘܠܐ ܕܐ ܐܝܬ ܗܘܐ ܠܢ ܗܝܒܝ ܩܕ ܒܬ ܡܫܟܚܚ ܠܗܘܢ ܝܐ ܦܝܫܐ ܝܢܐ ܨܚ ܗܠ ܐܕܝܐ. ܡܣܒܒ ܣܒܘܢܝ ܐܠܗܐ ܡܢܚ ܡܝܬܘܟܘܢ ܐܝܡܢ ܕܗܘܝܐ ܗܘܐ ܒܬܪܗ، ܐܘܦ ܗܝ ܥܕܢܐ ܚܛܪܓܡ ܝܗܘܐ ܩܕ ܠܝܬ ܐܢܝ ܠܐ ܝܢܐ ܦܝܫܐ ܚܝܐ ܘܐܚܪܢܐ ܒܝܬܘܝܬܐ ܕܒܪܘܢܐ ܕܡܡܘܢܗ ܦܝܫ ܠܗ ܬܠܝܩܬܐ. ܘܡܢ ܒܬܪ ܚܕܟܡܐ ܫܢ̈ܐ ܐܕܝܐ ܗܘ ܐܢܫܐ ܐܕܝܘܡ ܝܠܗ ܝܘܡܐ ܕܡܘܠܕܗ، 85 ܫܢ̈ܐ ܝܠܗ. ܘܡܢ ܒܒܝ ܝܢܐ ܢܘܓ̈ܐ ܕܡܡܘܢܘ̈ܬܐ ܐܝܬ ܠܗܘܢ ܝܗܒܠܬܐ ܘܫܩܠܬܐ ܕܐܟܝ ܪܒܐ ܡܚܕܝܢܬܐ ܝܠܗ، ܪܒܐ. ܘܝܕܥܝܬܘܢ ܬܫܥܝܬܐ ܕܐܘܡܬܐ ܕܝܢ ܪܒܐ ܝܩܘܪܬܐ ܝܠܗ. ܟܠ ܒܢܝ̈ ܐܘܡܬܐ ܕܝܢ ܢܦܝܠܐ ܝܢܐ ܓܘ ܩܛܠܐ، ܓܘ ܦܪܡܐ، ܙܠܘܡܝܐ ܐܬܝܐ ܝܢܐ ܒܪܫܐ ܕܐܘܡܬܐ ܕܝܢ. ܠܝܬ ܗܕܟܐ ܒܝܬܘܝܬܐ ܩܕ ܠܐ ܗܘܝ ܠܗܘܢ ܣܗܕ̈ܐ، ܠܝܬ ܗܕܟܐ ܒܝܬܘܝܬܐ ܩܕ ܠܐ ܗܘܝ ܠܗܘܢ ܚܕܐ ܬܫܥܝܬܐ ܡܡܪܥܢܬܐ ܕܠܒܐ. ܐܚܢܢ ܡܨܚ ܦܠܛܚ ܦܝܠܡ ܪܒܐ ܘܪܒܐ ܘܪܒܐ، ܒܘܬ ܟܠ ܒܝܬܘܬܐ ܡܨܚ ܥܒܕܚ ܦܝܠܡ. ܙܠܘܡܝܐ ܐܬܝܐ ܝܠܗ ܥܠܢ، ܗܐ. ܗܐ، ܗܐ. ܘܪܒܐ ܪܒܐ ܙܠܘܡܝܐ ܐܬܝܐ ܝܠܗ ܥܠܢ. ܘܪܒܐ ܡܦܫܡܢܬܐ ܝܠܗ، ܘܪܒܐ ܡܚܕܝܢܬܐ ܝܠܗ ܩܕ ܐܕܝܐ ܒܐܘܪܚܐ ܕinternet ܐܚܢܢ ܡܨܚ ܗܘܝ ܠܢ ܝܣܘܪܐ، ܘܡܨܚ ܗܕܟܐ ܝܬܒܚ، ܐܚܬܘܢ ܥܠ ܕܗܝ ܐܩܪܝܬܐ ܕܕܘܢܝܐ، ܐܚܢܢ ܥܠ ܕܐܗܐ ܐܩܪܝܬܐ ܕܕܘܢܝܐ، ܗܕܟܐ ܗܡܙܡܚ ܥܡ ܐܘܕܠܐ، ܘܦܪܡܚ ܐܘܕܠܐ، ܘܗܘܚ ܗܝܪܢܐ ܩܐ ܐܘܕܠܐ. ܒܨܘܪܐ ܝܘܢ ܩܕ ܚܙܡܢܘܟܘܢ ܒܬ ܦܝܫܝ ܡܘܫܟܚܐ، ܘܚܕ ܝܘܡܐ ܕܐ ܗܕܟܐ ܥܒܕܚ ܚܘܪܙܐ ܩܐ ܡܬܦܩܬܘܟܘܢ ܥܡ ܚܙܡܢܘܟܘܢ. ܐܚܢܢ ܐܬܚ ܬܡܐ ܒܬ ܥܒܕܚ ܠܗ ܚܘܪܙܐ. ܗܝ، ܥܠܝܢ ܐܬܝܬܘܢ، ܥܠܝܢ، ܐܚܢܢ ܪܒܐ ܒܚܕܚ، ܪܒܐ ܒܚܕܚ. ܐܢܐ ܘܟܠܦܬܝ ܘܐܢܐ ܘܐܝ ܒܠܡܬܬܚ ܒܥܝ ܚܙܚ ܠܗܘܢ ܟܠܘܟܘܢ ܒܚܙܚ ܠܘܟܘܢ. ܪܒܐ ܒܚܕܚ ܐܘܝܡܐ ܒܬ ܗܘܐ ܐܝܟ ܕܐܡܪܬ ܬܙܚ ܒܪܝ ܡܢ ܕܘܢܝܐ، ܣܒܒ ܐܝܬ ܗܘܐ ܠܝ ܚܙܡܢ̈ܐ، ܝܥܢܝ ܐܢܐ ܒܥܝܢ ܚܕ ܡܢܕܝ ܙܥܘܪܐ ܡܕܥܢ، ܚܠܘܢܝ ܕܐܝܪܢ، ܝܡܝ ܕܐܝܪܢ ܝܠܗ، ܐܝ ܥܕܢܐ ܬܦܩ ܠܝ، ܝܕܥ ܠܝ ܚܠܘܢܝ ܓܘ ܐܝܪܢ ܝܠܗ، ܫܢܬܐ 2004 ܚܫ ܠܝ ܡܟܪܐ ܡܢ ܟܢܕܐ ܗܠ ܐܝܪܢ ܚܙܐ ܠܝ، ܬܦܩ ܠܝ ܒܚܠܘܢܝ، ܒܢܘܢ̈ ܚܠܘܢܝ ܚܙܝܐ ܠܝ، ܣܒܒ ܐܝ ܥܕܢܐ ܕܝܢ ܗܘܐ ܓܘ ܐܬܪܐ ܕܒܝܬ ܢܗܪܝܢ، 5 ܣܥܬ̈ܐ ܝܗܘܐ ܪܚܩܐ ܡܢܝ ܒܬ ܐܛܢܒܠ ܠܐ ܡܨܢ ܥܒܪܢ ܗܘܐ ܠܐܟܐ ܡܢ ܐܬܪܐ ܕܟܢܕܐ، ܬܪܝ ܝܘܡܢ̈ܐ ܚܫ ܠܝ ܡܛܝ ܠܝ ܐܠܗ ܚܙܝܐ ܠܝ، ܐܝܢܐ ܬܡܐ ܪܒܐ ܟܬܘܢܝ ܗܘܐ ܩܕ ܚܙܚ ܗܘܐ ܠܗ ܩܕ ܗܡܙܡܚ ܗܘܐ ܡܢܗ. ܐܕܝܐ ܒܘܫ ܣܢܝ ܝܠܗ ܒܚܝܠܐ ܕܡܪܝܐ ܐܠܗܐ، ܬܦܩܢ ܒܚܙܡܢ̈ܝ ܒܪܘܣܝܐ. ܐܕܝܘܡ ܬܦܩܢ، ܝܘܡܐ ܬܪܝ ܒܬ ܗܘܢ ܟܣܠܗ ܒܚܙܢ، ܒܚܝܠܐ ܕܡܪܝܐ ܐܠܗܐ. ܪܒܐ ܒܚܕܢ ܒܚܙܢ ܠܗܘܢ ܚܙܡܢ̈ܝ ܘܪܒܐ ܛܥܢܢ ܡܢܬܐ ܡܢܘܟܘܢ. ܗܘܝܬܘܢ ܒܣܝܡ̈ܐ، ܗܘܝܬܘܢ ܒܣܝܡ̈ܐ. ܐܚܢܢ ܕܐܟܝ ܕܐܡܝܪܝ ܒܚܕܘܬܐ ܓܘܪܬܐ ܒܬ ܟܠܫܚ ܩܕ ܡܫܟܚܚ ܠܗܘܢ ܚܙܡܢܘܟܘܢ ܘܥܡܘܟܘܢ ܡܘܕܠܐ ܒܬ ܚܕܚ ܗܘ ܝܘܡܐ ܕܩܕ ܒܬ ܬܦܩܚ ܥܡܝܗܝ. ܐܝܢܐ Семипалатинск ܠܐ ܝܠܗ ܪܘܣܝܐ، Семипалатинск ܝܠܗ ܩܙܚܣܬܢ، ܩܙܚܣܬܢ ܝܠܗ ܚܕ ܐܬܪܐ ܐܚܪܢܐ، ܐܝܢܐ ܐܝܬܠܢ ܝܗܒܠܬܐ ܘܫܩܠܬܐ ܥܡ ܕܐܗܐ ܐܬܪܐ، ܘܕܐܟܝ ܕܐܡܝܪܝ ܬܡܐ ܐܝܬܠܢ ܐܬܘܪ̈ܝܐ، ܘܗܡܘܢܐ ܝܘܢ ܩܘܪܒܐ ܥܕܢܐ، ܩܘܪܒܐ ܥܕܢܐ ܒܬ ܫܡܥܚ ܚܒܪܐ ܪܒܐ ܡܚܕܝܢܐ. ܡܝܩܪܐ ܦܝܘܕܘܪ، ܐܕܝܐ ܠܐ ܡܪܝܚܢܐ ܥܠܘܟܘܢ ܘܠܐ ܡܪܝܚܚ ܠܗ ܥܠ ܦܪ̈ܓܢܢ. ܛܠܒܢ ܡܢܘܟܘܢ ܐܡܪܝܬܘܢ ܩܐ ܟܠ ܫܡܥܢ̈ܢ، ܩܐ ܟܠ ܚܙܝܢ̈ܢ، ܡܘܕܝ ܓܘ ܠܒܘܟܘܢ، ܐܓܪܬܘܟܘܢ ܩܐ ܐܘܡܬܐ، ܩܐ ܕܐܢܝ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ. ܒܢܝ̈ ܐܘܡܬܝ، ܐܢܐ ܪܒܐ ܝܘܢ ܒܚܕܝܐ ܕܝܘܚ ܗܕܟܐ، ܐܚܢܢ ܐܬܘܪ̈ܝܐ ܕܝܘܚ ܒܘܒܙܐ ܓܘ ܕܐܗܐ ܕܘܢܝܐ، ܒܚܙܝܐ ܥܘܕܠܐ، ܗܡܙܘܡܐ ܡܘܕܠܐ، ܒܛܠܒܢ ܡܢ ܡܪܝܐ ܐܠܗܐ، ܐܠܗܐ ܐܗܐ ܐܘܡܬܢ ܦܝܫܐ ܗܡܫܐ، ܘܠܫܢܢ ܠܐ ܡܢܫܚ ܠܗ ܟܠ ܐܬܪܐ ܕܝܘܚ ܒܚܝܐ، ܓܘ ܪܘܣܝܐ، ܓܘ ܟܢܕܐ، ܓܘ ܐܝܪܢ، ܠܫܢܐ ܝܠܗ ܪܒܐ ܐܢܢܩܝܐ ܩܕ ܚܡܚ ܠܗ، ܥܕܢܐ ܕܠܫܢܐ ܕܝܢ ܚܡܚ ܠܗ، ܐܚܢܢ ܐܘܡܬܢ ܚܡܘܝܐ ܝܘܚ. ܐܘܡܬܢ ܝܠܗ ܝܕܝܥܬܐ ܒܘܬ ܠܫܢܢ، ܗܝ ܟܠܦܬ ܕܝܠܗ ܒܩܝܡܐ، ܓܘ ܡܘܕܝ ܐܬܪܐ ܕܝܢܐ ܒܩܝܡܐ، ܓܪܓ ܡܠܦܝ ܠܗܘܢ ܝܠܕ̈ܐ ܠܗܡܙܡܝ ܠܫܢܐ ܕܝܡܐ. ܡܢܕܝ ܩܕܡܝܐ ܐܢܐ ܥܕܢܐ ܕܐܬܐ ܠܝ ܩܐ ܐܬܪܐ ܕܟܢܕܐ، ܝܠܝ ܙܥܘܪ̈ܐ ܗܘܘ، ܡܘܩܡܐ ܠܝ ܐܢܝ 30 ܫܢ̈ܐ ܝܠܝ ܡܛܝܐ ܝܢܐ ܦܪܩܐ ܡܕܪܣܐ، ܐܝܢܐ ܠܫܢܐ ܕܝܢ ܗܡܙܡܝ، ܒܚܝܠܐ ܕܐܠܗܐ ܐܘܦ ܝܠܝ ܒܗܡܙܡܝ ܗܘ ܠܫܢܐ. ܓܗ ܗܕܐ ܙܐ ܩܐ ܟܠܗ ܐܘܡܬܐ ܕܝܠܗ ܒܚܝܐ، ܐܚܢܢ ܝܘܚ ܒܘܪܒܙܐ ܒܕܐܝܐ ܕܘܢܝܐ. ܝܥܢܝ ܩܣܡܬܢ ܗܕܟܐ ܝܠܗ ܗܘܝܬܐ، ܓܘ ܐܬܪܐ ܕܒܝܬ ܢܗܪܝܢ ܗܘܝܚ ܐܝܢܐ ܒܘܪܒܙܐ ܝܘܚ ܒܕܐܝܐ ܕܘܢܝܐ. ܒܚܝܠܐ ܕܐܠܗܐ ܒܓܡܥܚ ܠܥܘܕܠܐ ܓܘ ܐܬܪܐ ܕܒܝܬ ܢܗܪܝܢ ܟܠܢ ܒܚܕܚ ܘܒܩܝܡܐ ܐܘܡܬܢ ܘܒܚܝܠܐ ܕܡܪܝܐ ܐܠܗܐ، ܒܚܝܠܐ ܕܡܪܝܐ ܐܠܗܐ ܕܥܪܚ ܐܢ ܩܕܡܝܐ ܐܬܘܪ̈ܝܐ. ܘܐܠܗܐ ܡܢܬܐ ܡܢܘܟܘܢ ܘܐܠܗܐ ܡܢܬܐ ܡܢ ܟܠܗ ܐܬܘܪ̈ܝܐ ܕܝܢܐ ܒܚܝܐ ܓܘ ܪܘܣܝܐ، ܘܗܘܝܬܘܢ ܪܒܐ ܒܣܝܡ̈ܐ ܘܪܒܐ ܐܝܬܠܝ ܐܝܩܪܐ ܘܪܒܐ ܚܕܝ ܠܝ ܥܕܢܐ ܕܝܕܥ ܠܝ ܐܝܬ ܗܕܟܐ ܚܙܘܐ ܘܗܕܟܐ ܡܨܢ ܡܛܢ ܠܚܙܡܢ̈ܝ ܘܝܕܥܢ̈ܝ، ܘܪܒܐ ܛܥܢܢ ܡܢܬܐ ܡܢܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܡܝܩܪܐ ܦܝܘܕܘܪ. ܚܕܘܬܐ ܓܘܪܬܐ ܝܠܗ ܩܬܢ ܕܐܟܝ ܕܐܡܝܪܝ، ܘܒܨܘܪܐ ܝܘܚ ܪܒܐ ܩܘܪܒܐ ܥܕܢܐ ܡܢܕܪܫ ܒܬ ܗܘܝ ܠܢ ܚܘܪܙܐ. ܐܝܢܐ ܐܕܝܐ ܠܐ ܡܪܝܚܚ ܠܗ ܥܠ ܦܪ̈ܓܢܢ ܘܫܡܥܢ̈ܢ، ܘܫܒܩܚ ܩܐ ܟܠ ܒܫܝܢܐ. ܡܢ ܩܕܡܝܬܐ ܫܒܩܢ ܩܬܘܟܘܢ ܒܫܝܢܐ ܡܝܩܪܐ ܦܝܘܕܘܪ، ܘܐܗܐ ܝܣܘܪܐ ܠܐ ܬܠܩܚ ܠܗ، ܒܬ ܗܘܝ ܠܢ ܝܣܘܪܐ ܥܡ ܥܘܕܠܐ، ܘܫܒܩܢ ܒܫܝܢܐ ܩܐ ܟܠ ܦܪ̈ܓܢܢ، ܩܐ ܟܠ ܫܡܥܢ̈ܢ، ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionaatoraia.com، ܥܠ page ܕFacebook ܡܢܕܪܫ ܒܫܡܐ ܕܝܢ، ܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܘܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ Live، ܐܘܦ ܕܝܠܗ ܓܘ ܐܬܪܐ ܕܐܒܗ̈ܬܢ، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ. ܐܝܢܐ ܐܕܝܐ ܫܒܩܢܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.